ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 26 አቁስጡስ ሰነት 2022 ጅምዐት ቱ። ከና ዮም ክርን ሰእዮብ ግነንበት አክባር እግል እቅራ እግልኩም ሰልፍ ርእስ አክባር። ለዲብ ኤረትርያ ሓክም ለሀለ ሐሽም ሸዕብየት፣ ለእብ ኤረትርዪን ሔዝየት ዐድል እንዴ ዘይድ ገይስ ለሀለ መዓረዳት ለአዕተርፍ እቡ። እት እስራኤል ለነብሮ ላጅኢን እሰሩ መዳይን ዲብ መአሰሳት ሃይበት ክደማት እግል ኢልሽቀው ለማኔዕ ሐዲስ ቃኑን መቃወመት ሳድፎም። ላቤር ሰክባር ሰመ ጽናሕኩም ተፋሲሉ ልተላለ እግልኩም። ሐሽም ሸዕብየት ልብ ዲብ አውሮበ እብ ኤረትርዪን ሔዝየት ዐድል እንዴ ዘይድ ገይስ ለሀላ መቃወማት እንዴ ለአዕተርፍ እቡ መጽእ ሀላ። ወዚር እዕላም ናይለ ሐሽም የማነ ገብረመስቀል፣ ልብ ልጅነት አያድ ኤረትርዪን ስካን አልማንያ ለፈግረ ሸርሕ ዲቡ እንዴ ረከዘ፣ ዲብ ትዊተሩ ለነሽረዩ ክቱብ፣ እንዴ ኢከጅል እግል ኤረትርዪን ሔዝየት ዐድል ሙጅሪሚን እት ልብል ሐቆለ ወስፈዮም፣ ለኢልትከሀል ነዓር እት ልብል ካትብ ሀላ። ለወዚር እብ ሰበት ቃኑን ወቃኑንየት እግል ልክተብ እንዴ ጀረበ፣ ለእብ ሕሩቀት ኤረትርዪን ላጅኢን ለቀንጸ መዓረዳት እት መሕከመት ጀርመን እግል ልትፈረድ ወተስሒሕ እግል ልግበእ እሉ እት ልብል ካትብ ሀላ። ሸዐብ አምበል ቃኑን ወፍርድ እት ናር አልጀሒም ካሪ ለሀለ ሐሽም ሸዕብየት ከድም ለሀላ የማነ ገብረመስቀል፣ እብ ሰበት ቃኑን ወቃኑንየት እግል ልትሃጌ ሐቅ ምንመ አለቡ፣ ለዲብ መዲነት ጌሰን ለትረአ መዓረዳት ኤረትርዪን ሸባባት ድድ ሐሽም ሸዕብየት ወልተላሌ ለሀለ ነሻጣት እንዴ ኢትፈህሙ አዕተረፈ እቡ። እብ ሰበት ሀለዮት ወነሻጣት ናይላ እት ልጁእ ለነብሮ ወሕክም ዲክታቶር ለልዓርዶ ኤረትርዪን እግል ዝያድ 10 ሰነት ለኢትሃገ እቡ ሐሽም ሸዕብየት፣ እዘ ኤረትርዪን ሸባባት ድድለ ሕክም ዝያድ መዓረዳት ክም አተላለው፣ ወዚር ሐሽም ሸዕብየት እብ ሐሩቃት እግል ለአተርፍ እቡ ቃድር ሀላ። እሰሩ መዳይን እስራኤል፣ ዕማል መጣዕም ወብዕድ መአሰሳት ሃይበት ከደማት ላጅኢን እግል ኢሽቀው ለመኔዕ ቃኑን ሕኩመት እስራኤል ምን ብዝሓም ጀሃት መቃወመት ሳድፍ ህሌት። እግለ ፋግር ለህላ ሐዲስ ቃኑን ሰልፍ ኩሉ ለዓረደው ሰብ መአሰሳት ሃይበት ከደማት እት ገብኦ፣ ሀለዮት ወአህምየት ላጅኢን እት መአሰሳቶም ምህም ክምቱ ሸርሐም ህለው። ምነ እብ ጀራይም ሲያሰት ወሐርብ ለትደመረየ ድወል ለሀርበው ከለመጽአው ዐስሮታት አላፍ ጤልበት ልጁእ እት እስራኤል ክም ነብሮ ወለ በዝሐው ምን እሎም፣ ሕቁቅ መደኒ ምን ኢገቢእ ለለስትህሎም ሐቅ ልጁእ ክም ኢተሀየበው ልትአመር። እብ አሳስላ ምን ቅስም ጀዋዛት ወጅንስየት ፋግር ለህለ ቃኑን፣ ምነ መጽእ ወርሕ ኦክቶበር ለቃኑን ፈዓል እግል ልግበእ ክምቱ ወዲበ ልትበህል ለህላየ መአሰሳት ላጅኢን ክም ኢሸቁ ቻነል 13 ለትትበህል መሐጠት ሕብርት ህሌት። ፋግር ለህለ ቃኑን ላጅኢን እብ ብዝሐ ለነብሮ እተን መዳይን አልቁድስ፣ ኤላት፣ ነተንያሁ፣ አሽዱድ፣ ተልአቢብ ወደዋይሐ ሌጠ ለህላየ መአሰሳት ዲበን ለረከዘ ክምቱ ተአመረ። ለቃኑን፣ እብ ፍንቲት ዲብ መጣዕም ወእሉ ለመስል መአሰሳት ሃይበት ከደማት ዝያድ ከሳር እግል ትሳድፍ ቱ ክምቱ እንዴ አሸረው፣ ሰብለ መአሰሳት ፋግር ለህለ ቃኑን ጋንኣም እቡ ክም ኢኮን ለሐብሮ ህለው። እሊ ሐዲስ ቃኑን ዝያድ እት መናበረቶም ተእሲር እግል ሊውዴ ክምቱ እት ሸቀላት ኩሩያም ለህለው ላጅኢን፣ ለቃኑን እት ፍዕል ጠበገ ምን ገብእ፣ ሐያቶም ከአፎ እግል ልሳይሮ ክምቱ እት መዳይገት ኩሩያም ክም ህለው ልትአመር። ወኪል ጅምዕየት መጣይም እስራኤል፣ መጣይም ናይለ ደውለት አምበል ላጅኢን እግል ልሽቄ ክም ኢቀድር እንዴ አሸረ፣ ለበዝሐ ሽቅል መጣብኽ ወነዳፈት እብ ላጅኢን ክም ልሸቄ ሐበረ። መዋጥኒን እስራኤል እት ክእነ ለመስል ሽቅል ብዞሕ ክም ኢለአህተሞ እንዴ አሸረ ለወኪል፣ እተ ደውለት ብዝሓም ጤልበት ልጁእ እት ጠቢክ፣ ነዳፈት፣ ርፍዐት ዐፍሽ ወሐራሰት መአሰሳት ዲቡ ክም ሸቁ አፍሀመ። ፈደሬሽን መአሰሳት እስራኤል ለቅድየት አስክ ውቅልት መሕከመት እስራኤል እግል ለአብጽሓ ሸቄ ክም ሀላ፣ ወአስክ ወዚር ዳክልየት ርሳለት መቃወመት ካትብ ክም ሀላ ለፈደሬሽን አከደ። ለፈደሬሽን እት ርሳለቱ፣ አዳም እብ ሰበብ አስሉ ሌጠ እግል ኢልሽቄ ምንኣት፣ ለእስራኤልይን እት ረኢም ታሪኮም ለሓለፈው አገውነዮት ወአክጣት መትረስዖት ቱ ለልትሐሰብ ቤለ። ምን ሰነት 2006 አስክ ሰነት 2013 እተ ዐለየ ሰኖታት፣ ብዝሓም ኤረትርይን ወሱዳንይን ክምቶም ለልትሀደግ ዝያድ 30,000 ላጅእ እብ ሰሐራእ ሲና አስክ እስራኤል ክም አተው ወሳይቅ ውዛረት ዳክልየት ናይለ ደውለት ለሐብር። ክለ መሰለስ ናይላ እት እስራኤል ለነብሮ ጤልበት ልጁእ ኤረትርይን ክምቶምመ ልትሀደግ። ሕኩመት እስራኤል እት ረአስ አፍሪቅይን ጤልበት ልጁእ ለህሌት እለን ነዝረት፣ ለእብ ለገብአ ልግበእ ተቅይር ወተሐሲን ክም ኢወዴት እተ፣ ወዲበ ደውለት እግል ሕቁቅ ወደሐን ላጅኢን ለልትጻገጎ ጀሃት ለእሉ ቀድሞ ጠለባት ከብተ ክም ኢረክብ ልትአመር። ሕኩመት እስራኤል ለዲብ ዐዳ ለህለው አፍሪቅይን ክም ላጅኢን እንዴ ኢገብኦ፣ ክም በረ ምን ቃኑን ለነብሮ ውላድ ካርጅ ክም ተሐስቦም፣ ወለጤልበት ልጁእ እንዴ ዳየገው ምነ ደውለት እግል ልፍገሮ ለቀስብ ድቁብ ቀዋኒን ክም ተአሰድር ልትአመር። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብላ ታምም ሀላ። ሸዐብ ወወጠን ለኼነ አጅያል። እትሊ አያም እሊ፣ ክም ዐባይ አርእስ ኤረትርዪን ሹቅላም እበ ለህለው ወፍንጌ መኢድ ወመዓርድ ለለአትሃጌ ለሀላ፣ ለዲብ ካርጅ ወካሰተን ድወል ኦሮበ ገብእ ለሀለ መህረጃናት ሐሽም ሸዕብየት ቶም። ሰሮም፣ ኤረትርዪን እሊ እብ ሐሽም ሸዕብየት ለልዳለ መህረጃናት ናይ ኤረትርዪን ቱ፣ ወእግል ሕፍዘት ዓዳት ወአካን ተጀሚ ወጠኒቱ ቱ ኢኮን፣ ደዓያት ስያሰት ለልትነሸር እተ መናሰበት ኢኮን እት ልብሎ፣ ሰሮም ህዬ ሸዕብየት ምን ተአሰሰት መህረጃናታ፣ እግል ጅምዐት ጥረቂት ማል ወደዓያት ስያሰት ቱ ለትወድዩ፣ ወአዜ ለዲብ ልጁእ ለነብሮ ሸዕብየት ለሰለመው፣ ምስላ ሰብዒናት ወተመኒናት ንዳል ሸዕብ ኤረትርየ ለጠለቀው፣ ከለ ሀርበው ወዮም መኢዲን ሸዕብየት ጋብአም ለህለው፣ ወዲብ ኤረትርየ ሐተ ሐገዝ ለአለቦም እቦም ትገብእ ለሀለ እንዴ ቤለው ለዐሩዱ ህለው። ኤረትርያ ናር አልጀሒም እንዴ ወዳያ ለአተህረቤነ ሐሽም ለወድዩ መህረጃናት እግል ትሻርክ እቱ ኢኮን፣ ምን ረዪምመ እግል ትስመዕ እቡ ነፍስ ወኢሳምሐት። ዎሮት ፋህም ወዓፍየት ደሚር ለቡ ምዋጥን፣ ለዲብ ኤረትርያ ለሓለፈየ ዐዛብ ወመራር ገበይ ልጁእ ወአዜ፣ ዲብ ዳክል ወጠን ለህለው ኤረትርዪን ለሓሉፉ ለህለው መራር ወለትአክያ እንዴ ትረሰዐ፣ ዲብላ ሰበብ እለ ኩለ ደማር ጋብእ ለሀለ ሐሸም ሸዕብየት ለልአዳለዩ መናሰባት መህረጃን እግል ልሻርክ ነፍሱ ከፎ ሰምሕ እሉ። ምስተቅበልከ ወምስተቅበል ሸዐብከ ወወጠንከ ለአጸልመተ ሕክም ዲክታቶር፣ ልእሉ ወዳ ወለአተላልዩ ለህላ ጀራይም እንዴ ትርኤ ወትሰሜ፣ ኩሉ ክል እንዴ ከሬካሁ ዶል ተአዩዱ ወተጣቄ እሉ፣ ምን እሊ ለልአከ ፈሸል ይሀላ። ማለ ማለ ምን ዐድኩም እንዴ አፍገሬኩም፣ እት እዴ ትጃር አልበሸር እንዴ ወደቅኩም፣ ክም ንዋይ ለትዘቤኩም፣ ፍድየት እንዴ ዳፈዐትትኩም፣ ምን እዴ መሀርቢን ወትጃር አልበሸር ለፈገርኩም፣ ረያን ወመራር ገበይ ዐለዮ እንዴ ካተርኩም፣ ሰሐራእ ወበሐር ቁሪናሃ ለኢልደሌ እንዴ ተዐዴኩም፣ እት አርድ ሰላም ክምሰል በጽሐኩም፣ ኩሉ ጀራይም ወአከይ አፍዓል እንዴ ትረሰዐኩም፣ ክምሰልሁመ ኤረትርያ ለመረት እቶም ክምሰልኩም ለሀርበው፣ ከዲብ ገበይ ልጁእ እት አብሑር ለተወቀው ወዲብ ሰሐራእ ለትደፈነው ሐውኩም እንዴ ትረሰዐኩም፣ ዲብላ ዕዳም ለፈርደ እትኩም ሙጅርም ለልአዳሌ ሄሰት ዶል ሻርኮ፣ ምነ ለለአተኬ ኸያነት አለቡ። እብ ነፍስኩም እንዴ ተአሎብጦ፣ ምን ኤረትርያ እንዴ ሀረብኩም፣ ግራኩም ለተርፈው ዋልዴንኩም ወልኩም አትሀረብኩም እንዴ ትበህለው፣ እብ እዘኖም ሳምዓም ለኢኮን 50,000 ናቅፋ ቅራመት ድፍዖ አው እንሰጅነኩም እንዴ ልትበህሎ፣ እሉ ኩሉ እንዴ ትረሰዐኩም፣ ዮም እት አርድ ሰላም ክምሰል በጽሐኩም እት ሄሰት ሸዕብየት ዶል ሻርኮ፣ እት ሚ ልትሐሰብ? ገበይ ልጁእ ክመ ኩሉ ለአምራ ጣፍሐት ኢኮን። ሸባባት ኤረትርያ እት ሕዱድ ሱዳን ፍድየት ደፍዐት እቶም። እት ኩሉ አግቡይ ልጁእ አስክ ሊብያ፣ ምስር ወብዕድ ድወል እንዴ ለጅኦ ክም ንዋይ ዘበው። እት ሰሐራእ ሊብያ ወሲና ሸረፎም ተሀተከ። አርወሐቶም ፈግረት ሞተው ወመስከነው። ዲብ በሐር አልምትወስጥ ቶቀው፣ ክድራር ዓሰ ገብአው። እሊ ኩሉ እግል ልጅሬ እቶም፣ ለሰበብ ለዮም ዲብ መህረጃናቱ ሻርኮ ለህሌኩም ሐሽም ሸዕብየት ቱ። አላፍ እሎም እት ገበይ ልጁእ ሞተው። ሰሮም ምክራዮም ትቀዌት። ሞቶም ወሐዮቶም ኢትደሌት። ሰበብ እሊ ኩሉ ፈና ወልጁእ ሸባባት ህዬ ሸዕብየት ተ። እሊ እመ አማን ትረሰዕኩሙ፣ ከዮም ዲብ መህረጃን ሸዕብየት ሻርኮ ህሌኩም፣ ለምስልኩም አርድ ሰላም እንዴ ገይሶ እት ገበይ ለሞቶ ህዬ ትረሰዕኩሞም፣ ለውላድኩም አትሀረብኩም እንዴ ትበህለው፣ ለሳጀነው ወቀራመት ማል ለደፍዐው እትኩም ዋልዴንኩም ህዬ ገለ ትፈቁዶም። ዮም እት አርድ ሰላም እንዴ በጽሐኩም፣ እሊ ኩሉ ጀራይም ምኑ እንዴ አምሸሻ፣ እት ሄሰት ሸዕብየት ለሻርክ፣ አማነትላ ጀላብ ኤረትርያ ፍዘ ለገብአው ጠልማ። አማነትላ እት ገበይ ምን ሸዕብየት እት ለሀርቦ ለሞተው ጠልማ። አማነትላ አስክ አዜ ዲብ ስጅን ሸዕብየት ጸንጽኖ ለህለው ጠልማ። ወበዐቢሁ እት መህረጃን ሸዕብየት ለሻርክ አማነት ሸዕብ ወወጠን ጠልማ። እሊ ህዬ አትካፍኦት እንዴ ኢገብእ፣ እብ ፍዕል ልትረህ ለሀላ ኸያናት ቱ። እግልሚ፣ ዮም ሐሽም ሸዕብየት ሙጅርም ክምቱ ኖሱመ ቃዊ ሀላ። ሓይሳም መተንስየትነ፣ ሸዐብ ወወጠን ለኼነ አጅያል እት ሐንቴ ለትብል አርእስ ዱሊት ለዐለት ዘዐት ሰዮብተ ለሰመ ጽንሐኩም ወዲብ እለ ታመት ህሌት። ሰክብ ላለ ልፍዘዕ ወፋዝዕ ላለ ልስመዕ። ስመዕ አስክ ምዶልቱ ገቢልነ እት በጥር አርዋሕቱ ለሐግል። ስልም ምን አበ ምክራዩ ትትቀወል አካን ፍላን ሀላ ይትበህል። ኮፎ እሊ ገብእ ለፈኩ ገቢልነ ዮም መሰለክም አባይ ልትነዕወክም። ንዋይ ልትዐቀል። አስክ ምዶል ንኮለ ጀራይሙ ልሕክም ጂል ሐዲስ እብ ስልም እንደ ረበዩ፣ ምነ ሓድር ሽፍሩ ከደን እንደ እስወዩ፣ መሬት ጤሳዩ ቤለ ዘምተዩ ለምድሩ። ላኪን፣ የአመርከ ወይሰአልከ እንተ ቀዩር ሐዋን፣ ስሜት አለብከ እንተ ለእበ ትሰመ ምን ኩሉ ብቱክ እንተ ሐይሰከ ለሔዋን። ሐዜከ ምን ገብእ ለአማን፣ አበውነ ዐለው ቀደምከ ሕካም ሽየም ወሽማግለ ወዮም ሕናቱ ለዌርሰት እግል ስኔት ዐድነ ነማሕብር ወንታሌ። ረአይ ብነ ወስመዕ አቤነ ፍሕሳልከ ልትዋሌ ልብል ሀለ ገቢናመ ከፍዮ ምነ ናይ ማሌ። አቤ ሕኒመ አምረ ከፌከ ምነ ለሺመት እተት ከለሰ ለዕምርከ ትክረ ምነ እብ ሕሽመት። ሐድገትትነ ለቡ ረዓየ ለቡ እብ ሕበር ምን ፈግር፣ ምን ዐዱ ለፈግሮ ዲክታቶር ለወጦር ለሰብርቶም ሽፍር። ኬረን ሰእዮብ። መርሐበ ብኩም ሓይሳም መተንስየትነ። ምን እሊ እንዴ አትሌና፣ ዛልም እግል ነአስኩብ አላብነ። ተሐንቴ ለትብለ ርእስ ለዳለ ፍንቱይ መውዱዕ እግል ንቀድም እግልኩም ቱ፣ መታብዐትኩም እንሴ። ክል ዶል ሕሳብ ወተፍኪር፣ ዐቅል ወዐድል፣ እብ ደሚር ሌጠ እግል ንብጽሑ ወነአትዋይኑ ሰበት እንቀድር፣ ማነት ለልሀይቦ ኢኮን። አክል ሕድ፣ ክመ ዲብ ሐቴ እኬነት ጨባብ ለትሐኔት በርሀት መስሎ። አማንተ፣ እብ ሕሳብ ወተፍኪር ሌጠ እንዴ ኢገብእ፣ እብ ፍዕል ዶል ተርኤቱ ነቲጀት ለተአመጽእ። ቀሊላይ ረአይ፣ እብ ፍዕል ዶል ልተሌቱ ተአርደት ነቲጀት ለትትርኤ ምኑ። ለዲብ እለ ዐለምና ለዐለው ዐበዪ ስዋር ለቆደው እሙራም ሜርሐት፣ ሕሳብ አው ፍክር እብ ፍዕል ዶል ልተሌቱ፣ እት ቅወት ለልትበደል ወነቲጀት ለልሀይብ እንዴ ቤለው ቶም ለሸርሕዎ። አማንተ፣ ሰርና ዐደድ ቅድረትና እንሸቄ ህሌና። ሰርና ህዬ ዝያድ ቅድረትናመ ለእንሸቄ ኢንትሐገልኒ። እሊ ኩሉ ስኒን እብ ሕሳብ ሌጠ እንፈክር እቱ ለዐልና፣ ዮም ምስል ተብጊሰት እብ ፍዕል ዐውቴ እግል ንሰርጌ ቃድራም ህሌና። ንትበገስ ሰበት ህሌና፣ አድሕድ ለንሐምድ እተ መርሐለት ኢኮን ልእተ ህሌና። ሸባባት ላኪን፣ ለምኖም ትጠለብ እግል ለአትምሞ፣ ቅባል ዛልም ዶል በጥሮ፣ ወለ እብ ቃኑን እግል ልዋጅሁ ለትበገሰው አህዳፍ፣ ምን ገይቦዩ ሸክፍ ሐቆ ረአው፣ እበ እግሎም ናስብ ሐቆ ዋጅሀው፣ ዐውተ ወሰርገል እግል ለህሌ ቱ። ክማ ዲብ ተእሪክ ለደረስናሁ ወለአማንመ ህታታ። እተ ሐልፈ ስኒን፣ እትለ ናይ ዮም ኤረትርያ ለዐለው አብዕቦታትና፣ ሓሮም ወቀዳሞም ብዝሓም ዛልማም አስተዕመረዎም። አብዕቦታትና ህዬ፣ እበ እሎም ናስብ ወዐደድ ቅድረቶም፣ ድድ እስትዕማር ናደለው ወአናደለው፣ ሞተው ወቀትለው። ምነ ስኒን ቀዳም ለዐለ እስትዕማር ለአከ ወለደንከበ እስትዕማር፣ እሊ እትሊ ዘበን ጎና እንርእዩ ወንሓልፉ ለህሌነ እስትዕማር ሸዕብየት ክም ለአኬ ለልአሸክክ ኢኮን። እላ ለክም ሐሬት እጅወትነ እንዴ አቴት፣ መቅደራት ምጅተማዕ ደምር ለህሌት፣ ፍንቲት ተርኪበት ምጅተማዕ እንዴ ትነፈዐት፣ እብ መንሀጅ ወእዕላም ተአጅህል ወለአከ አግቡይ እስትዕማር ወአጅያል ተአፈኔ ለህሌት ለአኬት ምስተዕምረት ተ። እላ ለዲብ ሰነት 1991 ሸዐብ ወወጠን እት ሐንቴ ምልከ ለአቴት፣ ኩሉ አርዛቅ ወጠን ሸዐብ እግል ተአፍኔ እቡ ለትበገሰት ሙጅርመት ሸዕብየት። ክል ዶል አብዕቦታትና ፍራስ ዐለው። ናይነ ላኪን ኢትምጸእ ወኢትዕዴ ለልብል ሀገጊል ልሰመዕ። አማንተ፣ አብዕቦታትና ምኒነ ዝያድ ለሐጥሮ ወሳጅዖ ገብኦ። አባይነ ወአባይ አብዕቦታትና ላኪን ልትፈናቴ። ለአብዕቦታትና ዋጅሁ ለዐለው ምስተዕምር፣ እብ ዓዳቱ፣ ሰቃፋቱ ወኩሉ ጠባይዑ ምን ረዪም ለልትፈረግ ምስተዕምር ቱ። ሰበት እለ፣ ምነ ሕነ እንዋጅሁ ለህሌነ እስትዕማር እግል ልዋጅህ ወድዱ እግል ልብጠሮ ቀሊል ቱ። እለ ሕነ እንዋጅሁ ለህሌነ ምስተዕምር እግልነ ለመስል ወናይኩም አነ ለልብል ምን ረዪም እግል ልፈረግ ለኢቀድር ዐድወ ከብድ ቱ። እሎም ዲብ አልማንያ ድድ ሐሽም ሸዕብየት ወመኢዲኑ እንደ ገብአው፣ ሄሰት ጥረቂሽ ሸዕብየት ለአፍሸለው ሸባባት ሐምደ ተአስትህሎም። ክእነ መስል ሙስተብድ እባህቱ ለልፍህመ ሉቀት ሒለት እግል ንዋጅሁ ብነ፣ ወእሊ ፍዕል እሊ ሰበት ኢትረአቱ፣ አስክ እለ ሸዕብየት ዕምረ እንደ ጦላ፣ አስክ አዜ ስገ አዳም እንደ ትበሌዕ ነብር ለህሌት። እግል አማን ወዐድል እናድል ሰበት ህሌና፣ ኩሉ እግል አማን ወዐድል ለናድል መላሂና ቱ። ሸዕብየት ክምሰል ፈሽለት፣ እሎም ፈውደጅይን ሰበት ቶም፣ ፖሊስ ጀርመንመ ኢቀድረት እቶም ብህለት ህሌት። ፖሊስ ጀርመን እሉ ኩሉ ጥዉር ስላሕ ራፍዐት እት እንተ፣ ሕነ እሎም ኢንቀድሮም ልብሎ እት ህለው፣ ሒለትነ እንዴ ሰአነው አምሸሸው ምኒነ እግል ኢልምሰል እትነ። ፖሊስ ጀርመን ለለአናብዕ ጋዝ ወብዕድ ጥዉር አስልሐት እንዴ አምጸው፣ እግለ ምትዛሂሪን ዲብ ሰር ደቂቀት ክም ወፈናጠረዎም አማን እምንተ። ፖሊስ ጀርመን ላኪን፣ ለዲብ እለ መደት ቅርበት እት ታሪኮም ለለአሙሮ ወእግል ጀርመን ሰብአ ወአርዛቀ ጨበል መኦሻት ለበደለ ሂትለር፣ አዜ ዲብ ኤረትርያ እሉ ለመስል ሼጣን ረጂም እብ ሐያቱ ክም ሀላ ለአምሮ። ሰበት እለ፣ ምስል ንዳልና እግል ልትዓጠፎ እሸክ ይእንገብእ። ሸዕብየት እሎም መህረጃናትነ ለአፍሸለው ተጋሩ ቶም በህለት ህሌት። ሕነ ለዲብ ንዳልነ ሰዴና፣ ምን ትግራይ ልምጸእ፣ ምን ቀርብ ልምጸእ፣ ምን ሸርቅ፣ ምን ሽማል ልምጸእ ወምን ጅኑብ፣ ኩሉ ሔዜ ዐድል ምን ሰዴና ዔብ ኢኮን። ሕነ ላኪን፣ ክም ሰውርይን ወሔዝየት ዐድል፣ እሊ መዛሀራት እሊ ምን ክእነ መንጠቀት ቱ፣ አው እቅሊም፣ አው ሐረከት፣ አው ዐቂደት፣ አው ብዕድ እንዴ ይምብል፣ ለሀረሰዩ ለህርሱ እት ሐቅነ እግል ንርከብ ሰውረትነ እግል ነአተላሌ ብነ። ሸዕብየት ክርባሽ ሰውረት እንዴ ቴለት ወታውቱ ወአዳም ተአፈኖ እቡ ለዐለት ዮም ዲበ አቅቡል ሀላ። ለዲብ ጀርመን ለትረአ መትነዛም ህዬ፣ ዲብ ኩሉ እግል ልትደገም ወኩሉ እግል ልሻርክ ቱ ለለአስትህል ዋጅብ ወጠኒ ቱ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሐሽም ሸዕብየት ዲብ አውሮበ እብ ኤረትርዪን ሔዝየት ዐድል እንዴ ዘይድ ገይስ ለሀላ መቃወማት እንዴ ለአተርፍ እቡ መጽእ ሀላ። ወዚር እዕላም ናይለ ሐሽም የማነ ገብረመስቀል፣ እብ ልጅነት አያድ ኤረትርዪን ስካን አልማንያ ለፈግረ ሸርሕ ዲቡ እንዴ ረከዘ፣ ዲብ ትዊተሩ ለነሽረዩ ክቱብ፣ እንዴ ኢከጅል እግል ኤረትርዪን ሔዝየት ዐድል ሙጅሪሚን እት ልብል ሐቆለ ወስፈዮም፣ ለኢልትከሀል ነዓር እት ልብል ካትብ ሀላ። ለወዚር እብ ሰበት ቃኑን ወቃኑንየት እግል ልክተብ እንዴ ጀረበ፣ ለእብ ሕሩቀት ኤረትርዪን ላጅኢን ለቀንጸ መዓረዳት እት መሕከመት ጀርመን እግል ልትፈረድ ወተስሒሕ እግል ልግበእ እሉ እት ልብል ካትብ ሀለ። ሸዐብ እምበል ቃኑን ወፍርድ እት ናር አልጀሒም ካሪ ለሀለ ሐሽም ሸዕብየት ከድም ለሀለ የማነ ገብረመስቀል፣ እብ ሰበት ቃኑን ወቃኑንየት እግል ልትሃጌ ሐቅ ምንመ አለቡ፣ ለዲብ መዲነት ጌሰን ለትረአ መዓረዳት ኤረትርዪን ሸባባት ድድ ሐሽም ሸዕብየት ወልተላሌ ለሀለ ነሻጣት እንዴ ኢልትፈህሙ አዕተረፈ እቡ። እብ ሰበት ሀለዮት ወነሻጣት ናይላ እት ልጁእ ለነብሮ ወሕክም ዲክታቶር ለልዓርዶ ኤረትርዪን እግል ዝያድ 10 ሰነት ለኢትሃገ እበ ሐሽም ሸዕብየት፣ እዘ ኤረትርዪን ሸባባት ድድለ ሕክም ዝያድ መዓረዳት ክም አተላለው፣ ወዚር ሐሽም ሸዕብየት እብ ሐሩቃት እግል ለአተርፍ እቡ ቃድር ሀላ። እሰሩ መዳይን እስራኤል፣ ዕማል መጣዕም ወብዕድ መአሰሳት ሃይበት ከደማት ላጅኢን እግል ኢሽቀው ለመንዕ ቃኑን ሕኩመት እስራኤል፣ ምን ብዝሓም ጀሃት መቃወመት ሳድፍ ህሌት። እግለ ፋግር ለህላ ሐዲስ ቃኑን ሰልፍ ኩሉ ለዓረደው ሰብ መአሰሳት ሃይበት ከደማት እት ገብኦ፣ ሀለዮት ወአህምየት ላጅኢን እት መአሰሳቶም ምህም ክምቱ ሸርሐም ህለው። ምነ እብ ጀራይም ስያሰት ወሐርብ ለትደመረየ ድወል ለሀርበው ከለመጽአው ዐስሮታት አላፍ ጤልበት ልጁእ እት እስራኤል ክም ነብሮ ወለበዝሐው ምን እሎም፣ ሕቁቅ መደኒ ምን ኢገብእ ለለስትህሎም ሐቅ ልጁእ ክም ኢተሀየበው ልትአመር። በአሳስላ ምን ቅስም ጀዋዛት ወጅንስየት ፋግር ለህለ ቃኑን፣ ምነ መጽእ ወርሕ ኦክቶበር ለቃኑን ፈዓል እግል ልግበእ ክምቱ ወዲበ ልትበህል ለህላያ መአሰሳት ላጅኢን ክም ኢሸቁ ቻነል 13 ለትትበህል መሐጠት ሕብርት ህሌት። ፋግር ለህለ ቃኑን ላጅኢን እብ ብዝሐ ለነብሮ እተን መዳይን አልቁድስ፣ ኤላት፣ ነተንያሁ፣ አሽዱድ፣ ተልአቢብ ወደዋይሐ ሌጠ ለህላያ መአሰሳት ዲበን ለረከዘ ክምቱ ተአመረ። ለቃኑን፣ እብ ፍንቲት ዲብ መጣዕም ወእሉ ለመስል መአሰሳት ሃይበት ከደማት ዝያድ ከሳር እግል ትሳድፍ ቱ ክምቱ እንዶ አሸረው ሰብለ መአሰሳት፣ ፋግር ለህለ ቃኑን ጋንኣም እቡ ክም ኢኮን ለሐብሮ ህለው። እሊ ሐዲስ ቃኑን ዝያድ እት መናበረቶም ተእሲር እግል ሊውዴ ክምቱ እት ሸቀላት ኩሩያም ለህለው ላጅኢን፣ ለቃኑን እት ፍዕል ጠበገ ምን ገብእ፣ ሐያቶም ከአፎ እግል ልሳይሮ ክምቱ እት መዳይገት ኩሩያም ክም ህለው ልትአመር። ወኪል ጅምዕየት መጣይም እስራኤል፣ መጣይም ናይለ ደውለት አምበል ላጅኢን እግል ልሽቄ ክም ኢቀድር እንዴ አሸረ፣ ለበዝሐ ሽቅል መጣብኽ ወነዳፈት እብ ላጅኢን ክም ልሸቄ ሐበረ። መዋጥኒን እስራኤል እት ክእነ ለመስል ሽቅል ብዞሕ ክም ኢለአህተሞ እንዴ አሸረ ለወኪል፣ እተ ደውለት ብዝሓም ጤልበት ልጁእ እት ጠቢኽ፣ ነዳፈት፣ ርፍዐት ዐፍሽ ወሐራሰት መአሰሳት ዲቡ ክም ሸቁ አፍሀመ። ፈደሬሽን መአሰሳት እስራኤል ለቅድየት አስክ ውቅልት መሐከመት እስራኤል እግል ለአብጽሐ ሸቄ ክም ሀላ፣ ወአስክ ወዚር ዳክልየት ርሳለት መቃወመት ካትብ ክም ሀላ ለፈደሬሽን አከደ። ለፈደሬሽን እት ርሳለቱ፣ አዳም እብ ሰበብ አስሉ ሌጠ እግል ኢልሽቄ ምንኣት፣ ለእስራኤልይን እት ረኢም ታሪኮም ለሓለፈው አገውነዮት ወአክጣት መትረስዖት ቱ ለልትሐሰብ ቤላ። ምን ሰነት 2006 አስክ ሰነት 2013 እተ ዐለየ ሰኖታት፣ ብዝሓም ኤረትርይን ወሱዳንይን ክምቶም ለልትሀደግ ዝያድ 30,000 ላጅእ እብ ሰሐራእ ሲና አስክ እስራኤል ክም አተው ወሳይቅ ውዛረት ዳክልየት ናይለ ደውለት ለሐብር። ክልኤ መሰለስ ናይላ እት እስራኤል ለነብሮ ጤልበት ልጁእ ኤረትርይን ክምቶምመ ልትሀደግ። ሕኩመት እስራኤል እት ረአስ አፍሪቅይን ጤልበት ልጁእ ለህሌት እለን ነዝረት፣ ለእብ ለገብአ ልግበእ ተቅይር ወተሐሲን ክም ኢወዴት እተ፣ ወዲበ ደውለት እግል ሕቁቅ ወደሐን ላጅኢን ለልትጻገጎ ጀሃት ለእሉ ቀድሞ ጠለባት ከብተ ክም ኢረክብ ልትአመር። ሕኩመት እስራኤል ለዲብ ዐዳ ለህለው አፍሪቅይን ክም ላጅኢን እንዴ ኢገብኦ፣ ክም በረ ምን ቃኑን ለነብሮ ውላድ ካርጅ ክም ተሐስቦም፣ ወለጤልበት ልጁእ እንዴ ዳየገው ምነ ደውለት እግል ልፍገሮ ለቀስብ ድቁብ ቀዋኒን ክም ተአሰድር ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።